ܘܣܝܦܐ ܒܐܡܪܐ ܬܪܝ ܦܘܡܢ̈ܐ. ܩܡܘ؟ ܣܒܒ ܐܘܪܚܐ ܕܡܫܝܚܐ ܐܡܝܪܗ ܗܘ ܕܝܠܗ ܚܝܠܢܐ ܗܘ ܚܠܡܬܟܪ. ܬܪܝ ܦܘܡܢ̈ܐ، ܚܕ عكس ܕܗܝ ܐܚܪܬܐ. ܝܘܬ ܚܝܠܢܐ، ܐܝܢܐ ܡܟܦ ܓܢܘܟ. ܝܘܬ ܦܪܡܝܢܐ، ܠܐ ܗܘܝ ܠܘܟ ܫܘܗܪܐ، ܠܐ ܝܣܩ ܓܘܘܟ ܫܘܗܪܐ. ܣܝܦܐ ܬܪܝ ܦܘܡܢ̈ܐ، ܗܘ ܕܝܠܗ ܩܕܡܝܐ ܗܘ ܪܝܓܐ ܩܐ ܟܠܗ. ܐܝܢܐ ܕܘܢܝܐ ܡܘ ܝܐܡܪܐ؟ ܗܘ ܕܝܠܗ ܚܝܠܢܐ حاكم ܥܠ ܟܠܗ. ܗܘ ܕܝܠܗ ܦܪܡܝܢܐ ܗܘ ܡܓܘܓ ܩܐ ܟܠܗ. ܘܗܘ ܕܝܠܗ ܩܕܡܝܐ ܟܠܗ ܓܪܓ ܒܪܟܝ ܩܕܡܝܬܗ. ܥܕܬܐ ܫܘܪܐ ܠܗ ܛܥܘܝܐ ܒܬܪ كرسي، ܒܬܪ ܫܘܗܪܐ ܣܦܝܩܐ ܕܐܗܐ ܥܠܡܐ. كرسي ܕܝܝ ܝܠܗ ܗܘ ܩܕܡܝܐ. ܟܠܗ ܥܠܢ̈ܐ ܕܥܕܬ̈ܐ ܐܚܪ̈ܢܐ ܓܪܓ ܒܪܟܝ ܩܕܡܝܬܝ. ܡܪܢ ܠܐ ܝܠܗ ܗܕܟܐ ܡܘܠܦܐ. ܒEnglish ܐܡܪܝ ܠܗ supremacy. Supremacy ܝܥܢܝ الأولوية، ܗܘ ܩܕܡܝܐ. ܓܘ ܡܫܝܚܝܘܬܐ، ܗܘ ܕܒܥܐ ܗܘܐ ܩܕܡܝܐ، ܚܘܫ ܗܘܐ ܩܕܡܝܐ ܒܡܚܙܝܬܐ ܕܚܘܒܐ ܩܐ ܐܚܪ̈ܢܐ. ܚܘܫ ܗܘܐ ܩܕܡܝܐ ܒܡܟܦܬܐ ܕܓܢܗ ܩܡ ܐܚܪ̈ܢܐ. ܚܘܫ ܗܘܐ ܩܕܡܝܐ ܒܦܘܠܚܢ̈ܐ ܛܒ̈ܐ ܩܡ ܐܚܪ̈ܢܐ. ܚܘܫ ܗܘܐ ܩܕܡܝܐ ܒܡܚܙܝܬܐ ܕܡܫܝܚܐ ܩܐ ܕܘܢܝܐ. ܠܐ ܗܘܐ ܩܕܡܝܐ ܒܡܢܫܩܬܐ ܕܐܝܕܗ ܘܒܐܢܫ̈ܐ ܒܪܟܝ ܩܕܡܝܬܗ. ܐܗܐ ܠܐ ܝܠܗ ܐܘܪܚܐ ܕܡܫܝܚܐ. So ܥܕܬܐ ܕܦܪܓܡܘܣ ܫܘܪܐ ܠܗ ܛܥܘܝܐ ܒܬܪ ܐܢܐ. ܐܢܐ ܝܘܢ ܩܕܡܝܐ، ܘܟܘܪܣܝ ܕܝܝ ܝܠܗ ܒܘܫ ܚܝܠܢܐ، ܘܓܪܓ ܟܠܗ ܒܪܟܝ ܩܡ ܐܢܐ. ܘܡܫܝܚܐ ܟܐ ܣܢܐ ܩܐ ܕܐܘܐ ܚܒܪܐ ܕܐܢܐ، ܣܒܒ ܐܡܝܪܗ ܩܐ ܒܪܢܫܐ ܠܝܬܢ ܐܢܐ ܫܒܘܩ ܡܢ ܐܢܐ ܐܠܗܐ ܡܫܝܚܐ. ܗܝܟ ܚܕ ܐܚܪܢܐ ܠܝܬ. So ܥܕܬܐ ܫܘܪܐ ܠܗ ܛܥܘܝܐ ܒܬܪ مناصب، ܒܬܪ ܕܪ̈ܓܐ، ܒܬܪ ܟܘܪ̈ܣܝܐ. ܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܫܒܝܩ ܠܘܟܘܢ ܠܚܒܪܐ ܕܝܝ ܣܝܦܐ. ܣܒܒ ܗܘ ܕܛܥܘܐ ܒܬܪ ܫܘܗܪܐ ܕܐܗܐ ܕܘܢܝܐ ܠܐ ܡܨ ܡܫܡܥ ܠܗܡܙܡܢ ܕܐܠܗܐ. ܣܒܒ ܗܡܙܡܢ ܕܐܠܗܐ ܝܠܗ ܕܪܩܘܒܠ ܕܐܗܐ ܕܘܢܝܐ، ܕܪܩܘܒܠ system، ܐܘܪܚܐ ܓܘܬܐ ܕܐܗܐ ܕܘܢܝܐ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܗܐ ܐܢܐ ܒܝܕܥܝܐ ܝܘܢ ܦܘܠܚܢܘܟ. ܘܒܟܠܝܐ ܝܠܗ ܬܡܐ. ܩܐ ܣܡܝܪܢܐ ܡܘ ܝܠܗ ܒܐܡܪܐ؟ ܒܝܕܥܝܐ ܝܘܢ ܦܘܠܚܢܘܟ ܘܥܝܩܘܬܘܟ ܘܡܣܟܢܘܬܘܟ. ܐܝܢܐ ܩܐ ܦܪܓܡܘܣ ܒܝܕܥܝܐ ܝܘܢ ܦܘܠܚܢܘܟ ܘܒܟܠܢ ܬܡܐ ܣܒܒ ܠܐ ܝܘܢ ܪܙܝ ܡܢܘܟ. ܠܐ ܝܘܬ ܒܝܩܐ ܩܐ ܒܘܬ ܚܛܪܝ ܐܚܪܢܐ. ܠܐ ܝܘܬ ܐܝܐ ܒܩܒܠܐ ܕܥܒܕ ܡܣܟܢܐ ܩܐ ܒܘܬ ܚܛܪܝ. ܒܥܝܬ ܚܝܬ ܓܘ ܩܨܪ̈ܐ، ܦܛܪܝܪܟܐ ܒܬ ܝܗܒܐ ܓܘ ܕܗܒܐ. ܘܐܗܐ ܝܗܘܐ ܚܕ ܡܢ ܣܒܒ̈ܐ ܕشيوعية، communist، ܫܘܪܐ ܠܗ ܓܘ ܕܘܢܝܐ. ܝܕܥܝܬܘܢ ܠܗ ܝܠܗ. كارل ماركس، مؤسسܢܐ ܕشيوعية، communist، ܓܘ ܪܘܣܝܐ، ܝܕܥܝܬܘܢ ܡܘ ܐܡܝܪܗ؟ ܐܬܐ ܠܗ ܩܐ ܕܐܢܝ ܪܥܝܐ ܕܥܕܬܐ، ܐܡܝܪܗ: ܗܘ ܡܫܝܚܐ ܕܗܡܙܡܝܬܘܢ ܒܣܗ، ܐܢܐ ܝܕܥܢ ܩܕ ܗܘ ܣܦܐ ܡܢ ܦܘܡܗ ܦܠܛ ܗܘܐ ܠܗ، ܝܗܒܠ ܗܘܐ ܠܗ ܩܐ ܚܕ ܐܢܫܐ ܡܣܟܢܐ ܘܐܝܐ ܘܓܒܝܐ. ܐܚܬܘܢ ܕܝܬܘܢ ܡܟܪܘܙܐ ܒܫܡܐ ܕܡܫܝܚܐ، ܐܝܢܐ ܕܝܬܘܢ ܠܒܝܫܐ ܘܫܩܠܐ ܒܬܓܐ ܕܕܗܒܐ ܘܠܒܫܬܐ ܕܕܗܒܐ، ܘܝܬܝܒܐ ܝܬܘܢ ܓܘ ܩܨܪܐ ܕܕܗܒܐ، ܘܥܘܡܪ̈ܢܘܟܘܢ ܡܢ ܕܗܒܐ، ܘܡܪܥܝܬܘܟܘܢ ܕܘܠܡܝܬܐ ܡܢ ܟܦܢܐ ܓܘ ܓܕܢ̈ܐ. ܟܐ ܝܠܗ ܐܘܐ ܡܫܝܚܐ ܕܝܬܘܢ ܗܡܙܘܡܐ ܒܣܗ؟ ܦܐ ܐܢܐ، كارل ماركس، ܗܘ ܡܫܝܚܐ ܕܝܬܘܢ ܐܚܬܘܢ ܗܡܘܢܐ ܒܝܗ، ܐܢܐ ܠܐ ܒܥܝܢ ܠܗ. ܘܐܡܝܪܗ ܗܘ ܚܒܪܗ مشهور، ܐܡܝܪܗ: ܒܒܢ ܕܝܠܗ ܓܘ ܫܡܝܐ ܦܘܫ ܓܘܐ. ܝܥܢܝ ܐܢܬ ܠܥܠ ܘܐܚܢܢ ܐܠܗܐ ܠܐܪܥܐ. ܘܡܢܝ ܝܗܘܐ ܣܒܒ ܕܫܒܝܩ ܠܗ ܩܕ communist، إلحاد، ܐܝ ܐܢܫ̈ܐ ܐܚܪܢܐ ܠܐ ܗܘܡܢ ܠܗܘܢ ܒܐܠܗܐ؟ ܝܗܘܐ ܥܕܬܐ. ܡܢ ܣܒܒ ܛܘܥܝ ܠܗ ܒܬܪ ܪܗܬܘܬܐ ܕܓܢܗ، ܠܐ ܪܗܬܘܬܐ ܕܡܫܝܚܐ. ܘܪܗܬܘܬܐ ܕܡܫܝܚܐ ܝܠܗ ܡܫܟܚܝܬܘܢ ܠܗ ܓܘ ܟܠ ܐܢܫܐ ܕܝܠܗ ܥܝܩܐ ܘܡܣܟܢܐ ܘܓܘܢܓܪܐ ܘܡܘܣܠܝܐ ܘܛܪܝܕܐ ܘܠܐ ܩܒܝܠܐ. ܡܫܝܚܐ ܬܡܐ ܝܠܗ. ܡܫܝܚܐ ܠܐ ܝܠܗ ܓܘ ܕܐܢܝ ܐܢܫ̈ܐ ܕܝܢܐ ܒܚܝܐ ܓܘ ܫܘܗܪܐ ܣܦܝܩܐ ܘܓܘ ܕܘܠܝܬ̈ܐ ܘܩܨܪ̈ܐ ܘܛܥܘܝܐ ܒܬܪ ܪܗܬܘܬܐ ܕܓܢܝܗܝ ܘܐܚܘܢܘ̈ܬܝܗܝ ܦܝܫܐ ܩܡ ܬܪܥܐ ܐܝܐ ܡܕܘܪܕܝܐ. ܘܠܐ ܡܪܐ ܘܠܐ ܚܕ ܣܢܕܢܐ ܩܬܗ. ܠܐ ܝܠܗ ܥܕܬܐ ܕܡܫܝܚܐ ܗܕܟܐ. ܐܝܢܐ ܦܪܓܡܘܣ ܛܘܥܝܠܗ ܒܬܪ ܪܗܬܘܬܐ ܕܓܢܗ. ܩܐ ܒܘܬ ܗܕܟ ܒܐܡܪܐ ܝܠܗ ܒܝܕܥܝܐ ܝܘܢ ܦܘܠܚܢܘܟ، ܘܐܝܟܐ ܟܐ ܚܝܬ، ܐܝܟܐ ܫܪܬ، ܐܝܟܐ ܕܝܠܗ ܟܘܪܣܝܐ ܕܣܛܢܐ. ܘܝ، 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 ܘܝ. ܐܝܟܐ ܫܪܝܐ ܝܘܬ، ܐܝܟܐ ܝܘܬ ܒܚܝܐ، ܐܝܟܐ ܕܝܠܗ ܟܘܪܣܝܐ ܕܣܛܢܐ. ܡܘܕܝ ܝܠܗ ܟܘܪܣܝܐ ܕܣܛܢܐ؟ ܡܘ ܝܬܘܢ ܒܚܫܒܐ؟ ܗܝ ܡܨܐ ܐܡܪ ܠܝ. ܟܘܪܣܝܐ ܕܣܛܢܐ، ܡܘ؟ ܐܪܥܐ، ܚܝܬ. ܐܗܐ ܐܪܥܐ، ܐܗܐ ܕܘܢܝܐ ܕܝܘܚ ܒܚܝܐ ܓܘܗ ܝܠܗ ܟܘܪܣܝܐ ܕܣܛܢܐ. ܐܝܟ ܕܐܡܝܪ ܗܘܐ ܠܢ ܒܒܢ ܐܕܡ، ܝܗܘܐ ܗܘ ܗܟܡܢܐ، ܘܣܘܦܝܐ ܠܗ ܩܐ ܣܛܢܐ ܣܒܒ ܡܘܫܡܥ ܠܗ ܥܠܗ. So ܟܘܪܣܝܐ ܕܣܛܢܐ ܝܠܗ ܐܪܥܐ ܟܠܗ. ܦܪܓܡܘܣ ܥܕܬܐ ܡܘ ܒܥܐ ܠܗ؟ ܡܚܝܐ ܟܘܪܣܝܐ ܓܘ ܕܐܗܐ ܐܪܥܐ. ܗܕܝ ܒܐܬܚ، ܗܕܝ ܒܐܬܚ، ܡܐ ܒܬ ܗܘܝ ܠܗ، ܒܕܥܪܚ ܐܠܗ. ܒܐܡܪܐ ܐܝܟܐ ܕܝܠܗ ܟܘܪܣܝܐ ܕܣܛܢܐ. ܐܝܢܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܐܢܬ ܝܘܬ ܕܒܝܩܐ ܒܫܡܝ ܘܠܐ ܩܡ ܣܪܒܬ ܠܗ ܗܝܡܢܘܬܝ، ܐܦ ܙܐ ܓܘ ܕܐܢܝ ܝܘܡܢ̈ܐ ܕܝܗܘܐ ܓܘܗ ܐܢܬܝܦܣ ܣܗܕܐ ܩܬܝ. ܐܝܢܐ ܐܢܬ ܗܘܐ ܠܘܟ ܕܒܝܩܐ ܒܫܡܝ ܘܠܐ ܣܪܒ ܠܘܟ ܠܗܝܡܢܘܬܝ، ܐܘܦ ܙܐ ܓܘ ܕܐܢܝ ܝܘܡܢ̈ܐ ܕܝܗܘܐ ܐܢܬܝܦܣ ܣܗܕܐ ܩܬܝ. ܣܗܕܐ ܩܬܝ ܗܘ ܡܗܘܡܢܐ ܫܪܝܪܐ، ܗܘ ܕܦܝܫ ܠܗ ܩܛܝܠܐ ܟܣܠܘܟܘܢ، ܐܝܟܐ ܕܣܛܢܐ ܝܠܗ ܒܥܡܪܐ. ܡܢܝ ܝܠܗ ܐܘܐ ܐܢܬܝܦܣ؟ ܐܢܬܝܦܣ ܝܠܗ ܚܕ ܫܡܐ ܒܠܫܢܐ ܕܝܘܢܝܐ، ܠܐ ܝܠܗ ܫܡܐ ܕܒܪܢܫܐ ܘܠܐ ܗܝܟ ܡܢܕܝ، ܐܚܟܝ ܐܝܬ ܠܗ ܡܥܢܝܐ، ܘܡܥܢܝܐ ܕܐܢܬܝܦܣ ܒܠܫܢܐ ܝܘܢܝܐ ܝܠܗ ضد الكل، ܕܪܩܘܒܠ ܕܟܠܗ. ܕܪܩܘܒܠ ܕܟܠܗ. ܗܘ ܕܩܐܡ against everyone. Who is against everyone. So، ܐܢܬܝܦܣ ܝܠܗ ضد الكل، ܝܥܢܝ ܕܪܩܘܒܠ ܕܟܠܗ. ܘܐܗܐ ܒܐܬܝܐ ܝܠܗ ܠܚܕ ܡܢ ܩܕܝܫ̈ܐ ܓܘ تاريخ ܕܥܕܬܐ، ܫܡܗ ܡܪܝ ܐܬܢܣܝܘܣ. ܡܪܝ ܐܬܢܣܝܘܣ، ܐܝܡܢ ܐܬܐ ܠܗ ܫܘܪܐ ܠܗ ܦܠܫܐ ܕܪܩܘܒܠ ܐܢܝ ܕܝܗܘܘ ܒܩܝܡܐ ܘܗܡܙܘܡܐ ܗܡܙܡܢ̈ܐ ܒܛܝܠ̈ܐ ܒܣ ܕܡܫܝܚܐ، ܩܝܡ ܠܗ ܦܠܫܐ ܕܪܩܘܒܠܝܗܝ ܒܟܬܒܝܬ̈ܐ ܕܝܗ، ܒܡܢܗܪܝܬ̈ܐ ܕܝܗ، ܣܒܒ ܝܗܘܐ ܚܕ ܡܠܦܢܐ ܪܒܐ ܚܝܠܢܐ. ܘܐܢܝ ܐܡܝܪܗܘܢ ܩܬܗ، ܐܡܝܪܗܘܢ ܬܪܐ ܐܢܫ̈ܐ ܒܩܝܡܝ ܕܪܩܘܒܠܘܟ. ܐܡܝܪܗ ܐܢ ܟܠܗ ܥܠܡܐ ܩܐܡ ܕܪܩܘܒܠܝ، فܐܢܐ ܝܘܢ ܕܪܩܘܒܠ ܕܥܠܡܐ ܒܫܦܩܬ ܕܡܫܝܚܐ. فܠܐܟܐ ܐܢܬܝܦܣ ضد الكل ܝܠܗ Saint Athanasius. ܘܗܘܐ ܠܗ ܣܗܕܐ ܠܟܣܠܘܟܘܢ، ܐܬܢܣܝܘܣ ܗܠܒܬ ܠܐ ܝܗܘܐ ܓܘ ܪܘܡܐ، ܐܝܢܐ ܗܘܐ ܠܗ ܣܗܕܐ ܠܟܣܠܘܟܘܢ، ܘܐܝܟܐ ܕܝܠܗ ܒܥܡܪܐ ܣܛܢܐ، ܐܝ ܩܘܒܠ ܠܗ ܓܘܢܓܪ̈ܐ ܡܢ ܓܒܐ ܕܣܛܢܐ، ܣܒܒ ܝܗܘܐ ܦܠܫܐ، ܦܠܫܐ ܕܗܩܘܬܐ، ܕܚܘܒܐ ܩܐ ܒܘܬ ܚܛܪ ܕܡܫܝܚܐ. ܝܥܢܝ، ܗܘܐ ܠܗ ܣܗܕܐ، ܠܐ، ܐܢܝ ܠܐ ܩܡ ܩܛܠܝ ܠܗ. ܗܘ ܡܘܢܝܚ ܗܘܐ ܠܗ ܟܕ ܝܗܘܐ ܥܒܝܕܐ نفي، ܝܗܘܐ ܓܘ exile، ܩܡ ܥܒܕܝ ܗܘܐ ܠܗ نفي، ܩܡ ܓܢܓܪܝ ܠܗ ܪܒܐ ܡܪܝ ܐܬܢܣܝܘܣ، ܘܡܘܢܝܚ ܠܗ ܓܘ ܩܪܝܒܘܬܐ. ܐܝܢܐ ܣܗܕܐ ܗܘܐ ܠܗ ܣܒܒ ܩܡ ܓܢܓܪܝ ܠܗ، ܠܐ ܚܙܐ ܠܗ ܪܗܬܘܬܐ، ܠܐ ܬܝܒ ܠܗ ܘܚܕܐ ܠܗ ܒܡܪܥܝܬܐ ܕܝܗ. ܐܢ ܗܘܐ ܠܗ ܚܕ ܣܗܕܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܒܪܢܫܐ ܝܗܘܐ ܣܗܕܐ ܒܕܒܚܬܐ ܕܥܕܢܗ، ܝܗܘܐ ܣܗܕܐ ܒܩܒܠܬܐ ܕܡܪܥܐ، ܝܗܘܐ ܣܗܕܐ ܒܛܥܢܬܐ ܕܙܩܝܦܐ. ܣܗܕܘܬܐ ܝܠܗ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܠܐ ܝܠܗ ܐܚܟܝ ܦܝܫܐ ܩܛܝܠܐ ܘܕܡܐ، ܝܥܢܝ، ܡܫܘܦܟܐ ܩܐ ܒܘܬ ܚܛܪ ܕܡܫܝܚܐ. So ܐܝܟܐ ܕܣܛܢܐ ܝܠܗ ܒܥܡܪܐ. ܐܝܢܐ ܡܘ ܝܠܗ ܒܐܡܪܐ؟ ܐܝܢܐ ܐܝܬ ܠܝ ܥܠܘܟ ܚܕܟܡܐ، ܐܢܬ ܐܝܬ ܠܟܣܠܘܟ ܚܕ ܛܝܦܐ ܐܝܢܐ ܕܒܝܩܐ ܒܡܠܦܝܬܐ ܕܒܠܥܡ، ܗܘ ܕܟܐ ܡܠܦ ܗܘܐ ܠܒܠܩ ܕܕܪܐ ܬܘܪܩܠܐ ܩܡ ܒܢܝ̈ ܝܣܪܝܠ، ܕܐܟܠܝ ܗܘ ܕܝܠܗ ܦܝܫܐ ܕܒܝܚܐ ܩܐ ܨܢܡ̈ܐ ܘܙܢܝ. ܒܐܡܪܐ ܝܠܗ ܐܢ ܐܝܬܠܝ ܟܣܠܘܟ ܚܕ ܡܢܕܝ، ܐܝܬܠܘܟ ܚܕ ܛܝܦܐ ܕܝܢܐ ܕܒܝܩܐ ܒܝܘܠܦܢܐ ܕܒܠܥܡ، ܗܘ ܕܡܘܠܦ ܠܗ ܩܐ ܒܠܩ، ܘܕܪܐ ܠܗ ܚܕܐ ܩܘܠܬܐ ܩܡ ܒܢܝ̈ ܝܣܪܝܠ، ܕܡܓܠܛ ܠܗܘܢ ܘܣܓܕܝ ܠܐܠܗ̈ܐ ܒܛܝܠ̈ܐ ܘܫܪܝ ܒܙܢܝܐ. ܒܠܥܡ ܝܗܘܐ ܢܒܝܐ ܕܐܘܪܝܬܐ. ܡܢܝ ܝܠܗ ܒܠܥܡ؟ ܒܚܫܒܢ ܐܘܐ ܚܕܒܫܒܐ ܕܥܒܪ ܗܘܐ ܠܗ، ܩܪܝ ܗܘܐ ܠܢ، ܝܢ ܗܘ ܐܚܪܢܐ ܗܘܐ ܠܢ ܒܬ ܚܪܐ. ܐܝܡܢ ܕܝܠܗ ܒܝܬܒܐ ܠܕܐܗܐ ܚܡܪܬܐ، ܘܡܠܐܟܐ ܦܠܛܐ ܝܠܗ، ܚܡܪܬܐ ܒܚܙܝܐ ܝܠܗ ܩܐ ܡܠܐܟܐ، ܒܠܥܡ ܠܐ ܝܠܗ ܒܚܙܝܐ. ܚܪܬܐ ܡܚܝܐ ܝܠܗ ܩܐ ܕܗܝ ܚܡܪܬܐ ܕܝܠܗ ܒܨܠܐ ܡܢ ܐܘܪܚܐ، ܚܪܬܐ ܗܡܙܘܡܐ ܝܠܗ ܗܝ ܚܡܪܬܐ. ܒܐܡܪܐ ܝܠܗ ܩܡܘ ܩܡ ܡܚܬ ܠܝ؟ ܐܢ ܠܐ ܝܘܢ ܗܘܐ ܓܘܓܬܐ، ܡܠܐܟܐ ܟܠܝ ܗܘܐ ܓܘ ܐܘܪܚܐ ܒܬ ܩܛܠ ܗܘܐ ܠܘܟ. ܚܪܬܐ ܥܝܢܬܗ ܦܝܫ ܠܗܘܢ ܦܬܝܚܐ ܘܚܙܐ ܠܗ ܩܐ ܡܠܐܟܐ، ܘܐܝܕܢ ܬܕܥ ܠܗ ܩܕ ܗܘ ܝܗܘܐ ܡܪܐ ܕܓܢܗܐ. ܒܠܥܡ ܝܗܘܐ ܢܒܝܐ ܕܐܘܪܝܬܐ، ܐܚܟܝ ܐܝܬ ܗܘܐ ܠܗ ܚܕ ܡܢܕܝ، ܝܗܘܐ ܡܚܒܢܐ ܕܙܘܙ̈ܐ ܪܒܐ. ܝܗܘܐ ܡܚܒܢܐ ܕܙܘܙ̈ܐ. ܒܠܩ ܫܘܕܪܗ ܚܕܟܡܐ ܩܨܕ̈ܐ ܟܣܠܗ ܐܢܫ̈ܐ. ܐܡܝܪܗ ܬܐ ܒܥܝܢܘܟ ܠܝܛܬ ܠܗ ܐܘܐ ܛܝܦܐ ܕܒܢܝ̈ ܝܣܪܝܠ. ܣܒܒ ܒܠܩ ܒܝܕܥܝܐ ܝܠܗ ܩܕ ܐܗܐ ܛܝܦܐ ܓܠܒ ܠܗ ܩܐ ܦܪܥܘܢ ܘܩܐ ܟܠܗ ܚܝܠܐ ܕܝܗ، ܘܦܠܝܛ ܠܗܘܢ ܡܢ ܡܨܪ، ܘܟܠ ܕܘܟܬܐ ܕܝܢܐ ܒܪܚܫܐ ܒܓܠܒܐ ܝܢܐ ܘܒܫܩܠܐ ܝܢܐ ܗܝ ܐܪܥܐ. ܐܡܝܪܗ ܐܠܗܐ ܕܐܗܐ ܛܝܦܐ ܪܒܐ ܚܝܠܢܐ ܝܠܗ، ܐܢܐ ܠܐ ܡܨܢ ܦܠܫܢ ܒܣܝܦܐ ܡܢܝܗܝ، ܣܒܒ ܗܘ ܕܝܠܗ ܡܢܝܗܝ ܝܠܗ ܪܒܐ ܚܝܠܢܐ ܘܠܐ ܡܨܢ ܒܝܗ. So ܐܢܐ ܒܬ ܩܪܢ ܠܢܒܝ̈ܐ ܕܐܠܗ̈ܐ ܘܬܢܢ ܠܗ ܬܐ ܠܘܛ ܠܗ ܐܘܐ ܛܝܦܐ ܩܕ ܐܠܗܐ ܕܝܗܝ ܡܚܝ ܠܗܘܢ ܩܛܝܐ. ܐܢܐ ܠܐ ܡܨܢ ܒܝܗ. ܒܠܩ ܒܐܬܝܐ ܝܠܗ ܒܐܡܪܐ ܝܠܗ ܐܢܐ ܠܐ ܡܨܢ ܠܝܛܢ ܠܚܕ ܛܝܦܐ ܕܝܠܗ ܡܪܝܐ ܐܠܗܐ ܡܒܘܪܟܗ. ܒܐܡܪܐ ܝܠܗ ܩܐ ܒܠܩ. ܒܠܩ ܒܐܡܪܐ ܝܠܗ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ ܪܒܐ، ܐܢ ܗܘܬ ܥܒܝܕܐ ܗܘ ܡܢܕܝ ܕܝܘܢ ܐܢܐ ܒܛܠܒܗ ܡܢܘܟ، ܟܠܗ ܐܗܐ ܙܘܙܐ ܘܐܢܐ ܕܫܢ̈ܐ ܘܐܢܐ ܚܠܬ̈ܐ ܒܕ ܝܗܒܢ ܗܘܐ ܠܗܘܢ ܩܬܘܟ. ܐܝܡܢ ܚܙܐ ܠܗ ܒܠܥܡ ܠܟܠܗ ܗܘ ܙܘܙܐ ܘܠܐ ܕܫܢ̈ܐ، ܐܡܝܪܗ ܐܗܘ ܗܕܝܐ ܐܢܐ ܟܠܗ ܒܐܙܠܝ ܡܢ ܐܝܕܝ. ܝܥܢܝ ܠܐ ܡܨܢ ܠܝܛܢ ܐܘܐ ܛܝܦܐ ܣܒܒ ܝܘܢ ܢܒܝܐ ܕܡܪܝܐ. ܕܐܟܝ ܒܠܝܛܢ ܘܡܪܐ ܕܝܝ ܝܠܗ ܒܘܪܟܐ؟ ܐܚܟܝ ܗܪ ܕܗܝ ܥܕܢܐ ܠܐ ܡܨܢ ܚܣܪܢ ܐܘܐ ܙܘܙܐ ܘܐܝܐ ܕܘܠܬܐ. ܠܒܗ ܚܫ ܠܗ ܐܚܪܢܐ ܦܫܪܗ. ܐܡܝܪܗ ܩܐ ܒܠܩ ܠܐ، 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 ܠܐ ܚܙܝ. ܐܡܝܪܗ ܐܢܐ ܠܐ ܡܨܢ ܠܝܛܢ، ܐܚܟܝ ܚܕ ܡܢܕܝ ܒܬܢܢܘܟ. ܥܒܕܬ ܠܗ، ܗܪ ܒܐܟܠܝ ܩܛܝܐ ܡܢ ܒܪܝܢܐ ܕܝܗ. ܐܡܝܪܗ ܡܝܬ ܠܗܘܢ ܐܢ ܒܢܬܘܟܘܢ ܫܦܝܪ̈ܐ ܘܠܒܫܝ ܚܕܟܡܐ ܠܒܫܝܬ̈ܐ ܣܘܕܢ̈ܐ ܘܡܨܠܬ ܠܗܘܢ ܓܘ ܒܢܝ̈ ܝܣܪܝܠ. ܐܢܐ ܒܚܙܝ ܠܗܘܢ ܒܐܙܠܝ ܒܬܪܗ، ܘܐܝܕܢ ܬܐ ܐܢ ܒܢܬ̈ܐ ܡܘ ܒܐܡܪܝ؟ ܒܐܡܪܝ ܩܒܠܚ ܠܘܟܘܢ ܐܬܝܬܘܢ ܒܬܪܢ ܒܫܪܛ ܣܓܕܝܬܘܢ ܘܕܒܚܝܬܘܢ ܩܐ ܐܠܗܐ ܕܝܢ. ܦܒܫܪܝܐ ܝܢܐ ܐܢ ܒܢܬ̈ܐ ܓܘ ܕܗܘ ܛܝܦܐ ܘܒܪܚܫܐ ܝܢܐ ܒܬܪܗ ܘܒܐܡܪܐ ܝܢܐ ܓܪܓ ܣܓܕܝܬܘܢ ܠܐܠܗܐ ܕܝܢ ܘܕܒܚܝܬܘܢ ܕܒܚ̈ܐ ܘܒܬܢܬܢܝܬܘܢ ܩܐ ܐܠܗܐ ܕܝܢ. ܘܥܒܕܘ ܝܢܐ ܐܘܐ ܫܘܠܐ، ܘܬܡܐ ܒܐܟܠܐ ܝܢܐ ܚܕ ܩܛܝܐ ܡܢ ܡܪܝܐ ܐܠܗܐ. ܐܚܟܝ ܣܒܒ ܡܘܕܝ ܝܗܘܐ؟ ܙܘܙܐ. ܙܐ ܡܢ ܬܠܬܐ ܡܢܕܝܢ̈ܐ ܠܐܟܐ ܒܠܟܐ ܕܠܐ ܡܘܬܝ ܠܘܟܘܢ ܒܠܐ، ܫܘܪܐ ܠܗ ܓܘ ܥܕܬܐ ܕܦܪܓܡܘܣ. ܚܕ، ܥܕܬܐ ܕܦܪܓܡܘܣ ܒܐܡܪܐ ܝܠܗ ܫܪܝܬܗ ܡܘܕܝ ܝܠܗ؟ ܛܘܝܬܐ ܒܬܪ ܟܘܪܣܝ. ܠܐ ܝܠܗ؟ ܠܐ ܐܡܝܪ ܗܘܐ ܠܢ ܗܕܟܐ؟ ܠܐܟܐ ܛܘܝܬܐ ܒܬܪ ܟܘܪܣܝ ܡܘܕܝ ܝܠܗ؟ الذات. ܐܢܐ. ܛܘܝܬܐ ܕܒܬܪ ܐܢܐ. ܐܢܐ ܗܘܢ ܗܘ ܩܕܡܝܐ. ܐܢܐ ܗܘܢ ܗܘ ܒܘܫ ܚܝܠܢܐ. ܐܢܐ ܗܟܡܢ ܥܠ ܟܠ. ܟܠܗ ܒܪܟܝ ܩܕܡܝܬܝ. ܐܢܐ، ܐܢܐ، ܐܢܐ. ܚܪܬܐ. ܡܘܕܝ ܝܠܗ ܒܐܡܪܐ؟ ܚܪܬܐ ܒܐܬܝܐ ܝܠܗ ܕܬܪܝ، ܒܠܥܡ، ܝܘܠܦܢܐ ܕܒܠܥܡ. ܝܘܠܦܢܐ ܕܒܠܥܡ ܡܘܕܝ ܝܠܗ؟ ܛܘܝܬܐ ܒܬܪ ܐܢܐ ܝܠܗ ܫܪܝܬܐ ܕܦܪܓܡܘܣ، ܒܐܬܝܐ ܝܠܗ ܒܠܥܡ، ܝܠܗ ܙܘܙܐ، ܡܚܒܬܐ ܕܙܘܙܐ. ܘܚܪܬܐ ܕܝ ܒܚܙܚ ܒܬ ܐܬܝܐ ܚܕ ܡܢܕܝ ܐܚܪܢܐ ܕܝܠܗ ܡܫܝܚܐ ܠܐ ܒܥܝ ܠܗ ܗܝܟ ܥܕܢܐ. ܟܐ ܝܠܗ؟ ܓܪܓܐ ܕ15. ܗܕܟܐ ܐܦ ܙܐ ܐܢܬ ܐܝܬܠܘܟ ܚܕ ܛܝܦܐ ܕܝܢܐ ܕܒܝܩܐ ܒܝܘܠܦܢܐ ܕܢܝܩܘܠܝ̈ܐ، النيقولاويين. ܕܐܟܝ ܐܡܝܪܐ ܠܢ؟ نيقولاويين. ܢܝܩܘܠܝ̈ܐ. ܗܘ ܕܐܢܐ ܟܐ ܣܢܢ ܠܗ. ܐܝ ܣܦܪ ܐܚܪܬܐ ܡܘ ܐܡܝܪ ܗܘܐ ܠܢ ܒܣ النيقولاويين؟ ܡܘ ܝܗܘܐ ܡܥܢܝܐ ܕܝܗ؟ ܡܐ ܒܬܟܪ؟ ܪܡܘܬܐ ܥܠ ܛܝܦܐ، تعالي على الشعب. ܗܐ؟ ܪܡܘܬܐ. So، ܫܪܝܬܐ ܕܦܪܓܡܘܣ، ܛܘܝܬܐ ܒܬܪ ܟܘܪܣܝ، ܛܘܝܬܐ ܒܬܪ ܐܢܐ. ܙܘܙܐ، ܡܚܒܬܐ ܕܙܘܙܐ، ܐܝ ܕܬܠܬܐ، ܡܘܕܝ ܝܠܗ؟ ܫܘܗܪܐ. تعالي على الشعب، أي أو السيطرة، السلطة، ܫܘܠܛܢܐ. ܛܘܝܐ ܝܘܢ ܒܬܪ ܚܘܟܡܐ، ܒܬܪ ܚܝܠܐ. So ܚܕ ܛܘܝܐ ܝܘܢ ܒܬܪ ܓܢܝ، ܐܝ ܕܬܪܝ ܡܚܘܒܐ ܝܘܢ ܙܘܙܐ، ܐܠܗܐ ܣܦܝܩܐ ܕܐܗܐ ܥܠܡܐ، ܐܝ ܕܬܠܬܐ ܛܘܝܐ ܝܘܢ ܒܬܪ ܚܝܠܐ، ܫܘܠܛܢܐ. ܐܢܝ ܬܠܬܐ ܡܢܕܝܢ̈ܐ، ܘܐܝ ܕܬܪܝ ܕܡܚܒܬܐ ܕܙܘܙܐ ܓܘ ܚܠܡܬ ܓܘ ܒܝܬܐ ܕܐܠܗܐ، ܐܝܐ ܟܐ ܩܪܝ ܠܗ ܚܛܝܬܐ، ܠܐ ܝܠܗ ܚܛܝܬܐ، ܒܘܫ ܓܘܪܬܐ ܝܠܗ ܡܢ ܚܛܝܬܐ، ܟܐ ܩܪܚ ܠܗ ܥܘܠܐ، ܐܝ ܒܠܫܢܐ ܕܥܪܒܝ إثم. خطيئة وإثم. ܚܛܝܬܐ ܝܠܗ ܡܢ ܕܒܪܢܫܐ ܓܠܛ ܒܚܩ ܕܒܪܢܫܐ. إثم ܝܢ ܥܘܠܐ ܝܠܗ ܡܢ ܕܒܪܢܫܐ ܓܠܛ ܒܚܩ ܕܐܠܗܐ. ܝܐ؟ 10 ܦܘܩܕܢ̈ܐ ܕܡܘܫܐ، ܐܪܒܥܐ ܩܕܡܝ̈ܐ ܝܢܐ إثم، ܘܐܢ ܐܫܬܐ ܐܚܪ̈ܢܐ ܝܢܐ ܚܛܝܬܐ. ܣܒܒ ܐܢ ܐܪܒܥܐ ܩܕܡܝ̈ܐ ܝܢܐ ܐܣܝܪ̈ܐ ܒܐܠܗܐ، ܘܐܢ ܐܫܬܐ ܐܚܪ̈ܢܐ ܝܢܐ ܐܣܝܪ̈ܐ ܒܒܪܢܫܐ. So ܐܝܡܢ ܕܒܪܢܫܐ ܓܠܛ ܠܒܪܢܫܐ ܝܠܗ ܚܛܝܬܐ، ܐܝܡܢ ܕܒܪܢܫܐ ܓܠܛ ܠܐܠܗܐ ܝܠܗ ܥܘܠܐ، ܝܠܗ إثم، ܘܒܘܫ ܚܝܠܢܬܐ ܝܠܗ ܒܪܒܐ ܡܢ ܚܛܝܬܐ. ܐܝܡܢ ܕܒܪܢܫܐ ܒܫܩܠܐ ܝܠܗ ܚܕ ܕܪܓܐ ܓܘ ܥܕܬܐ، ܘܡܦܠܘܚܐ ܝܠܗ ܗܘ ܕܪܓܐ ܩܕ ܩܢܐ ܙܘܙ̈ܐ ܡܢ ܒܬܪܗ، ܐܘܐ ܠܐ ܚܙܐ ܦܬܐ ܕܐܠܗܐ. ܡܐܝ ܕܗܘܐ، ܦܛܪܝܪܟܐ، ܦܦܐ، ܟܠ ܕܗܘܐ. ܩܐ ܒܘܬ ܗܕܟ ܡܫܝܚܐ ܠܐ ܩܒܠ ܠܗ ܐܗܐ ܡܢܕܝ. ܣܒܒ ܡܦܠܘܚܐ ܝܘܬ ܕܪܓܘܟ ܩܐ ܦܝܕܐ ܦܪܨܘܦܝܬܐ. ܒܫܡܐ ܕܗܘ ܕܪܓܐ، ܟܐ ܐܬܝ ܪܒܐ ܙܘܙ̈ܐ، ܟܐ ܥܒܪܝ ܓܘ ܥܕܬܐ. ܐܝܬܢ ܥܕܬ̈ܐ ܒܡܠܝܘܢ̈ܐ، ܒܐܡܐܝ̈ ܕܡܠܝܘܢ̈ܐ، ܒܒܠܝܘܢ̈ܐ ܕܕܘܠܪ̈ܐ ܥܒܪܝ ܟܠ ܫܢܬܐ ܓܘ ܥܕܬܐ. ܘܨܠܡܢ ܚܕ ܐܢܐ ܡܟ ܒܠܥܡ، ܗܘܐ ܠܗ ܡܚܒܬܐ ܕܙܘܙܐ ܘܐܝܬ ܠܗ ܗܘ ܕܪܓܐ ܕܡܨܐ ܐܝܡܢ ܕܐܡܪ ܚܕ ܚܒܪܐ ܟܠܝܗܝ ܐܡܪܝ ܠܗ ܒܪܟ ܡܪ. ܦܪܒܐ ܝܠܗ ܐܣܢܝܐ ܩܬܗ ܩܕ ܗܘܐ ܙܢܓܝܢ ܒܪܒܐ ܥܕܢܐ ܟܪܝܬܐ. ܐܘܐ ܐܢܫܐ ܐܝܬ ܠܗ ܚܕ ܕܝܢܬܐ ܪܒܐ ܪܒܐ ܚܝܠܢܬܐ، ܣܒܒ ܚܛܝ ܠܗ ܕܪܩܘܒܠ ܕܐܠܗܐ، ܠܐ ܕܪܩܘܒܠ ܕܒܪܢܫܐ. So، ܛܘܝܬܐ ܒܬܪ ܟܘܪܣܝ ܐܢܐ ܡܫܝܚܐ ܟܐ ܣܢܝ ܠܗ، ܡܦܠܚܬܐ ܕܕܪܓܐ ܕܝܗ ܩܐ ܩܢܝܬܐ ܕܙܘܙܐ ܓܘ ܒܝܬܗ ܡܫܝܚܐ ܟܐ ܣܢܝ ܠܗ. ܘܐܦ ܙܐ ܐܝܡܢ ܕܝܘܢ ܒܫܩܠܐ ܕܪܓܐ ܘܡܪܘܡܐ ܝܘܢ ܓܢܝ ܥܠ ܟܠܗ ܘܒܚܙܝܐ ܝܘܢ ܐܢܐ ܝܘܢ ܒܘܫ ܪܡܐ ܡܢ ܟܠܗ ܘܚܟܡܢ ܥܠ ܟܠܗ، ܡܫܝܚܐ ܟܐ ܣܢܝ ܠܗ. ܘܡܟ ܐܡܝܪ ܗܘܐ ܠܢ ܚܕ ܓܗܐ ܡܢܕܪܫ ܒܐܡܪܢ، ܗܘ ܕܝܠܗ ܕܪܓܝܐ ܝܠܗ ܒܘܫ ܙܥܘܪܐ ܟܣ ܡܫܝܚܐ ܡܢ ܕܗܘ ܕܝܠܗ ܥܠܡܝܐ. ܐܚܢܢ ܟܐ ܫܩܠܚ ܠܗ بالعكس. ܟܐ ܬܢܚ ܥܠܡܝܐ ܝܘܚ، ܐܚܢܢ ܒܘܫ ܙܥܘܪܐ ܝܘܚ ܡܢ ܕܪܓܝܐ، ܕܪܓܝܐ ܒܘܫ ܓܘܪܐ ܝܢܐ ܡܢܢ. ܠܐ. ܡܫܝܚܐ ܚܠܦ ܗܘܐ ܠܝ ܩܐ 12 ܬܠܡܝ̈ܕܗ ܐܢܝ ܕܝܗܘܘ ܦܛܪܝܪܟܐ، ܗܘ ܕܪܓܐ ܒܘܫ ܓܘܪܐ ܓܘ ܥܕܬܐ. ܡܘ ܐܡܝܪܗ ܩܬܝܗܝ؟ ܐܡܝܪܗ ܝܬܘܢ ܪ̈ܓܘܬܐ ܕܒܝ ܦܝܕܐ. You are the hopeless servants. عبيد بطالين. ܐܝܢܐ ܩܐ ܕܐܢܝ ܐܢܫ̈ܐ ܥܠܡܝ̈ܐ ܕܠܝܬ ܗܘܐ ܠܗܘܢ ܕܪܓܐ ܐܡܝܪܗ ܐܚܬܘܢ ܝܬܘܢ ܒܢܘܢܝ ܘܒܢܬܝ ܘܚܠܝܐ ܕܠܒܝ. ܐܝܢܐ ܩܐ ܕܐܢܝ ܕܝܗܘܘ ܫܩܝܠܐ ܕܪܓܐ ܐܡܝܪܗ ܝܬܘܢ ܪ̈ܓܘܬܐ. ܐܝ ܐܢܐ ܡܘܬܒܢ ܩܬܘܟܘܢ ܩܕ ܥܒܕܝܬܘܢ ܚܠܡܬ ܩܐ ܕܐܢܝ ܕܝܢܐ ܚܠܝܐ ܕܠܒܝ. ܦܐ ܩܐ ܡܫܝܚܐ ܥܠܡܝ̈ܐ ܝܢܐ ܒܘܫ ܓܘܪ̈ܐ ܡܢ ܕܪ̈ܓܝܐ. ܩܐ ܒܘܬ ܗܕܟ ܡܫܝܚܐ ܒܐܡܪܐ ܝܠܗ، ܓܪܓ ܟܦܝܬܘܢ ܚܠܝܬܘܢ ܐܩܠܬ̈ܐ. ܐܚܬܘܢ ܕܪܓܝܐ. ܚܘܒܐ ܕܡܓܕ ܝܠܗ ܒܡܟܦܬܐ ܕܓܢܗ. ܘܟܡܐ ܕܐܢܫܐ ܝܣܩ ܒܕܪܓܐ، ܟܡܐ ܕܐܢܫܐ ܒܘܫ ܓܪܓ ܡܟܦ ܠܗ ܓܢܗ. ܐܗܐ ܝܠܗ ܥܕܬܐ ܕܡܫܝܚܐ. ܐܝܢܐ ܦܪܓܡܘܣ ܐܣܪܗ ܒܚܘܟܡܐ، ܘܩܡ ܠܗ ܘܬܒ ܠܗ ܒܗܡܙܡܢ̈ܐ ܕܐܢܫ̈ܐ ܕܐܝܬܠܗܘܢ ܫܘܠܛܢܐ ܓܘ ܚܘܟܡܐ، ܘܐܡܝܪܗܘܢ ܗܘ ܡܢܕܝ ܕܝܠܗ ܚܘܟܡܐ ܥܒܕܘ ܐܘܦ ܐܚܢܢ ܥܒܕܚ ܠܗ. ܦܐ ܥܕܬܐ ܫܘܪܐ ܠܗ ܗܘܝܐ ܩܬܗ ܚܝܠܘ̈ܬܐ، ܥܣܟܪ ܘܐܬܪܐ ܘܟܠ ܚܕ ܡܢܕܝ، ܫܘܪܐ ܠܗ ܩܪܩܘܙܐ ܩܐ ܓܢܗ ܗܕܘܪܐ. ܡܘ ܝܠܗ ܒܐܡܪܐ ܩܬܗ ܡܠܟܐ ܕܡܠܟ̈ܐ؟ ܓܪܓܐ ܕ16. ܒܐܡܪܐ ܝܠܗ ܡܬܘܒ ܘܐܠܐ ܒܐܬܝܐ ܝܘܢ ܠܟܣܠܘܟ ܒܓܠܕܘܬܐ، ܘܒܬ ܦܠܫܢ ܡܢܝܗܝ، ܠܐ ܡܢܘܟ، ܡܢܝܗܝ. ܒܬ ܦܠܫܢ ܡܢܝܗܝ ܒܣܝܦܐ ܕܦܘܡܝ. ܝܥܢܝ ܚܙܝ ܥܕܬܐ ܕܘܠܗ ܥܒܕܐ ܡܢܕܝܢ̈ܐ ܓܠܛܐ، ܐܝܢܐ ܡܫܝܚܐ ܒܐܡܪܐ ܝܠܗ ܡܬܘܒ ܩܐ ܕܗܝ ܥܕܬܐ، ܩܐ ܕܐܢ ܐܢܫ̈ܐ ܡܫܝܚܝ̈ܐ، ܩܐ ܕܗܘ ܕܪܓܝܐ، ܩܐ ܕܐܢ ܪܥܝܐ ܕܓܘܗ. ܒܐܡܪܐ ܝܠܗ ܡܬܘܒ ܘܐܠܐ ܒܐܬܝܐ ܝܘܢ ܠܟܣܠܘܟ ܒܓܠܕܘܬܐ، ܘܒܬ ܦܠܫܢ ܡܢܝܗܝ، ܠܐ ܡܢ ܥܕܬܐ. ܣܒܒ ܡܫܝܚܐ ܟܐ ܒܥܝ ܠܗ ܥܕܬܗ.